ໂອ້ ໃຈເຢັນ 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 ໂອ້ ໃຈເຢັນ ລົບແມ່ນຕ່ຳນະ ທັນທີໃດກໍກ້າວຂາບໍ່ບິດເດ້. ໂອ້ຍ ເມື່ອຍນຳເດ້. ໜັກແລ້ວມື້ນີ້ຂ້ອຍ. ຮະ? ຕອກຕະປູບໍ່ໄດ້. ເປັນຈັ່ງໃດພໍ່? ເຈັບແຂນສອບ. ບໍ່ໄດ້ກິນຫຍັງແດ່ຊະ? ເຈັບ ມື້ນີ້ແຫຼະໜັກ. ບວມບໍ່? ບໍ່ ຮູ້ສຶກຢູ່. ແຕ່ວ່າມັນປວດ. ປວດ ບໍ່ໄດ້ບາດ ບໍ່ໄດ້ຫຍັງ ບໍ່ໄດ້ເຈັບ. ບໍ່ໄດ້ລົ້ມ ບໍ່ໄດ້ຫຍັງບໍ່? ເປັນຂະດອງບໍ່ພໍ່? ເຈັບຂຶ້ນມາຊື່ໆນີ້. ເຈັບແຕ່ມື້ປະກອບຜ່ານນີ້. ກ່ອນໜ້ານັ້ນເດ້? ໂດຍ. ກ່ອນໜ້ານັ້ນ ກ່ອນທ່ານນຳມາເຮັດນີ້ເຈັບຢູ່ບໍ່? ແຕ່ເບັດຍັງມື້ປະກອບນີ້ເດ້ ປະກອບທາງຄືນີ້. ອໍ ເຈັບໂລດ. ແລ້ວກໍເຈັບມາເລີຍບາດນີ້. ໂອ້ ຄັກພີ່ນ້ອງ. ເອົາ ກ່ອນອື່ນພີ່ນ້ອງເອີຍ ກາບສຳບາຍດີເດີພີ່ນ້ອງ ສຳບາຍດີ FC ເບິດສູ່ຄູ່ສູ່ຄົນເນາະ. ພົບເຈີກັນບັນຍາກາດຊ່ວງຍາມເຊົ້າໆແດ່ໜ້ອຍໜຶ່ງເນາະ. ຂະນະນີ້ກໍເປັນເວລາ 9 ໂມງເນາະ. ເຊົ້າສຳລັບບ່າວຕູນເດ້ພີ່ນ້ອງເອີຍ ແຕ່ວ່າສວຍສຳລັບພໍ່ແມ່ພີ່ນ້ອງເນາະ ຜູ້ເພິ່ນຕື່ນເຊົ້າ ຕື່ນເດິກລຸກເຊົ້າວ່າຊັ້ນຊະເນາະ. ມາອີກມື້ນີ້ເພິ່ນກໍໄດ້ຕິດຕັ້ງວົງກົບ ແລະ ບານ ຊິເວົ້າບານນະບັດນີ້. ສະບາຍດີລະ ສະບາຍດີ. ຕິດຕັ້ງວົງກົບເນາະ ທັງທີມງານພໍ່ຊ່າງເພິ່ນກໍໄດ້ດຳເນີນການລະ ຕິດຕັ້ງວົງກົບໂຕເຂົ້າຫ້ອງນອນ ໂຕເຂົ້າຫ້ອງນອນນີ້ ຕາມທີ່ເຮົາໄດ້ເວົ້າກັນໄວ້ແລ້ວວ່າ ຫັນປະຕູເຂົ້າໃນບໍ່? ໂດຍ. ເຂົາເຈົ້າຕັ້ງແລ້ວ. ດີລະ ດີລະ ເພາະວ່າ FC ເພິ່ນກໍສະແດງຄວາມຄິດເຫັນຫຼາຍນະ ກ່ຽວກັບຕັ້ງວົງກົບນີ້ ເພື່ອເປັນການບໍ່ເກະກະ ຫຼືວ່າໃຫ້ມັນສະດວກສຳບາຍ ແລ້ວຕ້ອງຫັນເຂົ້າໃນເດີບ່າວຕູນວ່າຊັ້ນ. ເພາະວ່າມັນຊິມີໂຖອີກໂຖໜຶ່ງເດ້ພີ່ນ້ອງ ເຮືອນນ້ອງເພິ່ນນະ ເວລາປິດເປີດແລ້ວເອົາໄວ້ທາງໃນພຸ້ນ ແລະ ທາງນອກນີ້ມັນຈຶ່ງຊິໄດ້ໂລ່ງ. ໂດຍ. ຖ້າວ່າໃຜນອນຢູ່ຫັ້ນກໍແມ່ນຊິບໍ່ໄດ້ເກະກະຫັ້ນນະ. ແລ້ວກໍພາກັນໄປໃສບັດນີ້? ວ່າຊິໄປຫາໜໍ່ໄມ້. ແຕ່ພໍດີອ້າຍມາແລ້ວກໍເລີຍວ່າຈັກໜ້ອຍ. ບໍ່ ແຕ່ທາງນ້ອງໄປກ່ອນ. ໃຫ້ນ້ອງໄປກ່ອນ. ໂອ້ ແມ່ນບໍ່ເລີຍພີ່ນ້ອງເອີຍ ຜູ້ແຊວແຊວເນາະ. ຫາທາງໃດ ພາກັນໄປຫາທາງໃດ? ບໍ່ໄກດອກແຖວນີ້. ໄກຢູ່ ຄຳບໍ່ໄກເນາະ. ໂດຍ ບໍ່ໄກ. ທາງແມ່ເຈົ້າໄປໃສຊະ? ທາງແມ່ຢູ່ເຮືອນຄືກັນ ເພາະວ່າເພິ່ນຫັ້ນຢຽບແກ້ວເດ້ ເພິ່ນໄປຊ້ອນໃນນ້ຳຫັ້ນ ນ້ຳໜອງ ເພິ່ນໄປຊ້ອນດູດຕົວກົບຫັ້ນ ແລ້ວທີນີ້ຫັ້ນເພິ່ນຢຽບແກ້ວ. ກໍເລີຍໄປບໍ່ໄດ້ ເພາະວ່າ ເຈັບຕີນວ່າຊັ້ນຊະ. ເຈັບຕີນນຳ ແລ້ວກໍທາງນ້ອງຫັ້ນບໍ່ສຳບາຍ ເພາະວ່າ ແຕ່ວ່າເພິ່ນກໍໄປ ເພາະວ່າພາສາເດັກນ້ອຍຫັ້ນແຫຼະ ເພາະວ່າເຂົາເຈົ້າສີດຢາຂ້າຫຍ້າເດ້ ທີນີ້ລະເຮັດໃຫ້ທາງນ້ອງຫັ້ນເຈັບທ້ອງ ແບບຮາກຫັ້ນນະ ຮາກແລ້ວກໍເຈັບທ້ອງນຳ. ສີດຢາຂ້າຫຍ້າ. ເຂົາສີດເຕັມເລີຍເດ້ ກວ່າຊິຮອດສວນເຮົານີ້ ໂອ້ຍ ເຮົາຜ່ານມາຫຼາຍສວນ ຈົນຊິຮອດບ້ານບັງເອີຍພຸ້ນ. ເວົ້າງ່າຍໆກໍເມົາຢາຂ້າຫຍ້ານະນີ້ເນາະ. ແມ່ນ ມີໂຕໃໝ່ໂຕເກົ່າ ໂຕໃໝ່ໂຕເກົ່າເຕັມກາງທາງຫັ້ນນະ. ເພາະວ່າເຂົາເຈົ້າເຮັດມັນເບິດເລີຍເດ້. ຊ່ວງນີ້ກະເຂົາເຈົ້າສີດຢາມັນເບິດ. ມີແຕ່ຢາຂ້າຫຍ້າທັງນັ້ນເນາະ. ໂດຍ. ໂອ້ຍ ພີ່ນ້ອງ ເອົາເນາະ ກະເຊົາໄວໆເນາະ. ໂດຍ. ພໍດີມີໃຜແດ່ມາທັນຕິດຕັ້ງວົງກົບນີ້? ບ່າວບຸນ ບ່າວບຸນ ສາລະວັນເນາະ. ໂດຍ. ເພາະວ່າມື້ວານນີ້ເພິ່ນແລ້ວແຕ່ພວກນີ້ແຫຼະພີ່ນ້ອງ ແຕ່ວ່າຍັງບໍ່ທັນຕິດຕັ້ງດອກ. ໂດຍ. ເພິ່ນເອົາຕິດກັບເສົາເລີຍບໍ່ ຫຼືວ່າຫ່າງ? ຫ່າງແດ່. ປະມານຈັກເຊັນ? ບໍ່ຮູ້ຄືກັນ. ດຽວຂຶ້ນເບິ່ງນຳກັນພີ່ນ້ອງເອີຍ. ໄປ ອັນນ້ຳເອົາໄປສູ່ຊ່າງເພິ່ນກິນເດີຫຼານເດີ. ດຽວຂຶ້ນເບິ່ງນຳກັນຢູ່ເທິງພຸ້ນແຫຼະພີ່ນ້ອງເອີຍເນາະ. ດຽວບໍ່ຫຼົ່ນເດ້ນີ້ ມື້ນີ້ອາດຈະໄດ້ຂຶ້ນໄມ້ຜາເຊື້ອລາຫຼືບໍ່ຈັກນີ້. ໄປ ແບ່ງກັນຄົນລະກວດ. ເປັນຈັ່ງໃດບ່າວໂຕໂລ? ສະບາຍດີ ສະບາຍດີ. ຮະ ນີ້ນ້ຳກາແຟບໍ່? ແຊບເລີຍນີ້ ກິນນີ້ ອອກສົ້ມ ມັນລົດຊາດສະໄຕແບບສົ້ມໜ້ອຍໜຶ່ງເນາະ. ແລ້ວກິນມື້ນັ້ນນັ້ນ ໂອ້ ເຂົ້າທ່າຢູ່ວ່າ ຊີມໄດ້ນີ້ນະ. ແຕ່ວ່າມາບໍ່ຄົບໄປຊື່ ຮຽກວ່າຊິເອົາມາເບິດແຫຼະພີ່ນ້ອງເອີຍ ເລີຍບໍ່ພໍ້ເພິ່ນເນາະ. ຖືວ່າໄດ້ ໂອ້ ຕິດຕັ້ງແລ້ວເນາະ. ຄັກແລ້ວ ຄັກແລ້ວ. ກົບໄມ້ບໍ່ບັດນີ້? ກົບໄມ້. ຍັງສອງ ຍັງສອງເສັ້ນ. ໂດຍ. ພໍຢູ່ບໍ່ບາດນີ້? ຮະ? ໂຕໃໝ່ຫັ້ນບໍ່? ໂດຍ. ໂຕເກົ່າແມ່ນໂຕນີ້ເນາະ. ໄມ້ເກົ່າລະວ່າໂຕນີ້. ໂຕເກົ່າໂຕນີ້. ໂຕໃໝ່ໝົດຍັງສອງເສັ້ນ. ຍັງເຫຼືອສອງເສັ້ນໂຕໃໝ່. ໂດຍ. ໂອ້ ໂອເຄ ໂອເຄ. ແໜ້ນຕຶງໆ ບາດນີ້ ຄັກປານຫຍັງ. ພໍ່ຊ່າງ. ໂດຍ ນ້ຳເດີຕູ້ເດີ. ນ້ຳ ນ້ຳ. ຂອບໃຈ. ໂດຍ ໂດຍ ມາຕອດ ໃສ່ແຕ່ກາງທີ່ເນາະ ແຕ່ກາງເລີຍ ກາງພໍ. 51. ເບິ່ງເອົາບໍ່ໄດ້ ເບິ່ງລະປະ. ໂອ້ ໃຈເຢັນ ໃຈເຢັນ ໃຈເຢັນ. ໂອ້ ໃຈເຢັນ ລົບແມ່ນຕ່ຳນະ. ທັນທີໃດກໍກ້າວຂາບໍ່ບິດເດ້. ໂອ້ຍ ເມື່ອຍນຳເດ້. ໜັກແລ້ວມື້ນີ້ຂ້ອຍ. ຮະ? ຕອກຕະປູບໍ່ໄດ້. ເປັນຈັ່ງໃດພໍ່? ເຈັບແຂນສອກ. ບໍ່ໄດ້ກິນຫຍັງແດ່ຊະ? ເຈັບ ມື້ນີ້ແຫຼະໜັກ. ບວມບໍ່? ບໍ່. ຕົງຂໍ້ພໍດີບໍ່ນະ? ມັນແຂງບໍ່? ກໍບໍ່ແຂງເດ້ ອັນນີ້ກໍບໍ່ແຂງ ມັນແບບບໍ່ນັ້ນ ງຸ້ມ ຮູ້ສຶກຢູ່ບ່ອນເຈັບ ແຕ່ວ່າມັນປວດ. ປວດ ບໍ່ໄດ້ບາດ ບໍ່ໄດ້ຫຍັງ ບໍ່ໄດ້ເຈັບ ບໍ່ໄດ້ລົ້ມ ບໍ່ໄດ້ຫຍັງບໍ່? ເປັນຂະດອງບໍ່ພໍ່? ເຈັບຂຶ້ນມາຊື່ໆນີ້. ເຈັບແຕ່ມື້ປະກອບທາງນີ້. ກ່ອນໜ້ານັ້ນເດ້? ໂດຍ. ກ່ອນໜ້ານັ້ນ ກ່ອນທ່ານນຳມາເຮັດນີ້ເຈັບຢູ່ບໍ່? ແຕ່ເບັດຍ່າງມືປະກອບນີ້ເດ້ ປະກອບທາງຄືນີ້. ອໍ ເຈັບໂລດ ແລ້ວກໍເຈັບມາເລີຍບາດນີ້. ແມ່ນ ເມື່ອວານນີ້ຍັງຕອກໄດ້ ມື້ນີ້ຕອກບໍ່ໄດ້ເລີຍ ມີແຕ່ຈັບໆຊື່ໆ. ຊ່າງວ່າແທ້. ຕອກຕະປູບໍ່ໄດ້ເລີຍ. ກ່ອນຍັງບໍ່ທັນໄດ້ມາເຮັດອັນເຮືອນນ້ອງປັອບນີ້ ທັງພໍ່ກໍບໍ່ໄດ້ເປັນຫຍັງບໍ່? ບໍ່ ບໍ່. ເອົາແລ້ວ ມືປະກອບໂລດ ມັນເປັນໂລດ. ບໍ່ ປັອບ ເຮັດໄດ້ ເຮັດໄດ້ ແຕ່ວ່າມັນປວດ. ປວດຢູ່ ແຕ່ຫາກໄປເຮັດໄດ້ ແຕ່ມື້ນີ້ແລ້ວບໍ່ໄດ້. ຕອກບໍ່ໄດ້ເລີຍບໍ່ມື້ນີ້? ຕາຍ ພີ່ນ້ອງເອີຍ ຊ່າງເປັນແທ້. ບໍ່ໄດ້ມີຫຍັງລະວະ ປັອບ? ບໍ່ໄດ້ມີຫຍັງລະວະ? ຮະ? ບໍ່ຮູ້ຄືກັນ. ຢ້ານວ່າ ເນາະ ແຕ່ກ່ອນໜ້ານັ້ນລາວບໍ່ໄດ້ເປັນຫຍັງ ມາປະກອບເຮືອນເຈົ້າ ເພາະວ່ານັບແຕ່ມື້ນັ້ນມານະ ເລີ່ມປວດມາເລີຍບາດນີ້ ຈົນຮອດມື້ນີ້. ບໍ່ໄດ້ມີຫຍັງລະຫວາ? ບໍ່ມີຫຍັງບໍ່? ຢ້ານວ່າທາງປະຕູລາວວ່ານັ້ນເລີຍ ເປັນມາແຕ່ຫັ້ນ ແລ້ວກໍຍາວເລີຍເນາະ. ນະ ເປັນມາແຕ່ມື້ນັ້ນນະ. ບໍ່ ບໍ່ເຄີຍເປັນ ບໍ່ເຄີຍ ເດັກນັ້ນແຫຼະ ເຮົາວ່າເຈັບແຂນເດີ ແຕ່ກໍຄືບໍ່ມາຕອດ ມາເປັນຊ່ວງບໍ່? ໂດຍ ນອນກາງຄືນ ຄັນນອນເຮັດນີ້ ເຮັດນີ້ ມັນເຈັບຂ້າງນີ້ ຈົນວ່າເຮັດຕົວນີ້ບໍ່ໄດ້. ນອນກາງຄືນ ໜັກເລີຍນີ້ເນາະ. ໜັກ ຊ່າງເປັນແທ້ບໍ່? ໄປຫາໝໍເບິ່ງດູ. ຍັງ ມັນຄວາມມັນບໍ່ທັນນັ້ນນີ້. ຊື້ຢາມາກິນນຳຢູ່ບໍ່? ຍັງ ຍັງຢູ່ ຍັງເລີຍ ຍັງ ໄປເບິ່ງກ່ອນວ່າ ຄືມັນອັນນັ້ນ ແຕ່ມື້ນີ້ນີ້ ໂອ້ຍ ບໍ່ໄດ້ແລ້ວ. ມັນຍົກຍໍຍັງດີເດ້ ຍັງຂັບລົດມາໄດ້ນັ້ນນະ ຈັບຫັ້ນຈັບນີ້ຍັງພໍໄດ້ຢູ່. ໄດ້ແຕ່ຂ້າງນີ້ໄດ້. ເປັນຍໍຈັບ ອັນນັ້ນກໍບໍ່ໄດ້ ຂ້າງຂວາຊ້ຳເນາະ. ໂດຍ ຂ້າງຂວາ. ວ່າລາວ ຕະກີ້ລາວບໍ່ເປັນ. ບໍ່ໄດ້ຫຼິ້ນຂອງກັນຕິ ບໍ່ໄດ້ຫຼິ້ນຂອງກັນຕິເນາະ. ບໍ່ໄດ້ຫຼິ້ນ ບໍ່ໄດ້ຖືກຂອງກັນຕິຫວາ. ແຂນເຕີຍໄປແລ້ວກະ ຫຼືວ່າຊິຕອກຕະປູຂາຍຫຼາຍໂພດ. ບໍ່ ບໍ່ກ່ຽວ ບໍ່ກ່ຽວບໍ່? ແມ່ນ ແຕ່ວ່າເຮົາຕອກ ແຕ່ວ່າເຮົາປວດແບບທຳມະຊາດນີ້ເຮົາພໍຮູ້ ແຕ່ວ່າເຮົາປວດນຳມັນ ເຮົາຕອກຕະປູຫຼາຍກໍເຮົາພໍຈັກຢູ່ ກໍຄືໂຕເມື່ອຍແບບອັນນັ້ນນີ້ນະ. ຫຼືວ່າອາດຈະເປັນນຳພະຍາດລາວກໍໄດ້ເນາະ ແຕ່ຕ້ອງໄປຫາໝໍເບິ່ງຫັ້ນແຫຼະ ຕ້ອງໄປສີດຢາ ຕ້ອງໄປໃຫ້ໝໍກວດ ລາວຍັງບໍ່ທັນໄປ. ໂດຍ. ໜັກແລ້ວລາວວ່າ ຈົນຮອດມາມື້ນີ້ຈົນຈັບໄມ້ຄ້ອນຕອກບໍ່ໄດ້ເລີຍເຫລອ? ຢ່ອນເລີຍລາວກະ ເອົາ ດຽວຈັ່ງໄປຫາເຮັດຫາໝໍເດີພໍ່ເດີ ເບິ່ງໝໍນຳເນາະ ໝໍແຜນປັດຈຸບັນເຮົານີ້ແຫຼະ ແລ້ວກໍໄປກວດນຳແດ່ ເຮົາຈະໄດ້ຮູ້ວ່າເປັນຫຍັງ ຈະໄດ້ຮັກສາຖືກ ປະໄວ້ດົນຫຼາຍພັດເປັນໄປນຳໃໝ່ນະ ພໍແຮງແລ້ວນະ ໄປເລີຍເດີ ແຕ່ມື້ນັ້ນ ແຕ່ມື້ປະກອບ ຈົນຮອດ ຫາໝໍເບິ່ງນຳ ໂດຍ ປະໄວ້ຫຼາຍ ຢ້ານມັນເປັນແນວອື່ນຫັ້ນແຫຼະເນາະ ຊິພໍຢູ່ວ່າໄມ້ເຮົາ? ພໍຢູ່ເນາະ ກັນຫອກນຳແດ່ພີ່ນ້ອງເອີຍ ສ່ວນຕົວນີ້ກໍ ພໍແບບບໍ່ໄດ້ນະ ກໍເອົາໄມ້ໜາ 5 ໜາ 10 ໄປໃຊ້ໄດ້ເນາະ ໄມ້ຫຍັງນະ? ໄມ້ໜາ 5 ໜາ 10 ຫັ້ນເດ້ ໜາ 5 ໜາ 10 ນີ້ໄມ້ ມັນເຫຼືອ ມັນຫຼາຍບໍ່? ອັນນີ້ພວກນີ້ບໍ່? ໂດຍ ຄຳວ່າມັນບໍ່ນັ້ນກໍ ໃກ້ນີ້ເດ້ ໄດ້ຢູ່ພວກນີ້ ແຕ່ໄມ້ໝອບມັນກໍຊິເອົາໄມ້ທີ່ແປດຕົວງາມໆແລ້ວ ໝອບຂ້າງມັນ ໂດຍ ອັນວ່າຕົວນີ້ນີ້ເປັນປະຕູເຂົ້າໃນເນາະ ໂດຍ ຫ່າງຈາກເສົາຈັກເຊັນນະນີ້? ວ່າ 40 40 ໂອ້ 40 40 ເລີຍ 90 ປາຍ ບໍ່ ໄປເຖິງຄວາມຫ່າງມັນ ພໍດີງາມເນາະ ດີລະ ນີ້ແຫຼະ ຈຶ່ງວ່າສາເຫດທີ່ວ່າໃຫ້ປະຕູເຂົ້າໃນ ເພື່ອວ່າໝ່ອງນີ້ນະມັນໂລ່ງ ແບບວ່າເຮົານອນຢູ່ນີ້ກໍແບບມັນບໍ່ເກະກະປະຕູເນາະຕຸ ແຕ່ວ່າເຮົາເປີດປະຕູເຂົ້າໄປໃນຫັ້ນນະ ແຖວນີ້ນະມັນຊິສະດວກສະບາຍ ຖ້າວ່າເຮົາເປີດປະຕູອອກມານອກນີ້ມັນພັດຊິມາຕິດນີ້. ມັນເກະກະຜູ້ນອນນີ້ແຫຼະ ຢູ່ຕົວນີ້ ກໍຊິວ່ານີ້. ແປ້ນນີ້ຍັງຊິໄດ້ກົບອີກເທື່ອໜຶ່ງເດ້ນີ້ເນາະ ເດີ ເວົ້າງ່າຍໆ ໂອ້ ຊິເອົາຈຸດສຳຄັນກ່ອນ ເພາະ ນີ້ເຕັກນິກຂອງເພິ່ນ ພີ່ນ້ອງເອີຍ ເນາະ ຄືຊິເວົ້າງ່າຍໆ ກະທາງພໍ່ລາວຊິຫາກົບຈຸດສຳຄັນໝ່ອງເຮົາຊິເຮັດກ່ອນ ຕັ້ງເສັ້ນປອກເສັ້ນຝາ ແລະ ແລ້ວພວກນີ້ລະຈະຄ່ອຍໄລ່ກົບ ກົບສ່ວນທີ່ຍັງເຫຼືອຫັ້ນນະ. ຄັກລະ ຄັກລະ. ມື້ນີ້ຍັນແລ້ວບໍ່ຈັກດອກເນາະ ເສັ້ນຝາແລ້ວບໍ່ມື້ນີ້ ເບິ່ງກ່ອນຕິ. ເອົາເປັນຕົວນີ້ນະນີ້ເນາະ. ຍົກໄມ້ຈົນບໍ່ໄດ້ລາວກໍໄດ້ ໄດ້ຂ້າງດຽວ. ຂ້າງບໍ່ຖະໜັດຊ້ຳເນາະ ຂ້າງຂວາຈັບກ້ອນຊ້ຳບໍ່ໄດ້ລາວ. ສີນີ້ຊິເອົາທາຢູ່ບໍ່ຊ່າງ? ທາກ່ອນຢູ່ບໍ່ ຂອບນະ ຂອບວົງກົບນີ້ ຊິເອົາ ມີກະທາ ຮະ? ມີກະທາ ທາຂອບເລີຍ ຢ້ານວ່າຖ້າສົມມຸດວ່າທາກ່ອນແລ້ວມັນຈັ່ງ ເວລາເຈົ້າຂຶ້ນໄປປ່າຊ້າມັນຈັ່ງບໍ່ເປື້ອນຫັ້ນນະ. ກໍວ່າເປັນໄປໄດ້ທາກ່ອນເນາະ ທາຂອບໜ້າຕ່າງກ່ອນ ຂອບນີ້ ສີຂາວນະພີ່ນ້ອງ. ພວກແປງພວກຫຍັງມັນໄດ້ໃຊ້ຍັງຢູ່ບໍ່? ຈັກເລີຍໝູ່ປອບຖາໝູ່ນະ ບໍ່ ແປງທາຍັງຢູ່ບໍ່? ມັນໃຊ້ໄດ້ຢູ່ບໍ່ລະ? ໄປຢູ່ໃສເບິ່ງດູ ໄດ້ບໍ່ພໍ່ຕາ? ແບບເຮົາໃສ່ນ້ຳ ເອົາມາເບິ່ງດູ ເມື່ອມັນແຂງມາແລ້ວຈັກ. ບໍ່ໄດ້ເນາະ ໂຕໃຊ້ແລ້ວບໍ່ລ້າງ ບໍ່ທິນເນີລ້າງ ບໍ່ ຕ້ອງທິນເນີລ້າງໄວ້ເດີ ມັນຈັ່ງຈະໄດ້ໃຊ້ງານອີກ. ເຮົາບໍ່ໄດ້ແຊ່ໄວ້ ເຮົາບໍ່ຮູ້ ຮະ? ເຮົາບໍ່ໄດ້ແຊ່ໄວ້ ແລ້ວເຮົາບໍ່ຮູ້ ແລ້ວທີນີ້ນ້ຳມັນຫົກ ແລ້ວກໍເລີຍແຫ້ງ. ເຮົາແຊ່ປ່ອງທິນເນີ. ບໍ່ເປັນຫຍັງ ດຽວຊິຊື້ມາໃໝ່. ແຕ່ວ່ານັ້ນກະ ຮະ? ຍັງຫຼາຍບໍ່? ທິນເນີຍັງເຫຼືອຫຼາຍບໍ່ອ້າຍຊ່າງ? ຫຼາຍ. ໂອເຄ ມີແຕ່ຊື້ແຕ່ສີເນາະ. ຄຳວ່າຊ່າງ ພໍ່ຊ່າງລາວຊິທາກ່ອນ ອ້າຍຊ່າງລາວຊິທາກ່ອນ. ໂອ້ ຄັກພີ່ນ້ອງ. ສຽງຊິດັງເດີພີ່ນ້ອງ ຂໍໂທດຂໍອະໄພ ຈົບຄລິບກ່ອນເດີ ດຽວຊິໄປເບິ່ງສີມາໃຫ້ເດີ. ໂອເຄ ໂອ້ຍ ສະບາຍດີ. ໄປ ຂອບບຸນຂອບຄຸນຫຼາຍໆ ພີ່ນ້ອງເອີຍ. ພໍ່ຕູນຂໍໂຕລ່ຳລາກ່ອນເນາະ. ມີແຕ່ວ່າພໍ່ຕູນຊິໂທຫາທາງບ່າວເຜິ້ງ ແລະ ຖາມເບິ່ງກ່ອນວ່າ ຖ້າວ່າທາງລາວໃຫ້ຄຳຕອບຈັ່ງໃດ ບ່າວຕູນກໍຈະຊື້ມາໃຫ້ທາງພໍ່ຊ່າງເພິ່ນໄດ້ທາເນາະ. ເອົາ ຢູ່ດີມີແຮງ ໂຊກໝານລ່ຳລວຍເດີພີ່ນ້ອງເດີ. ສຳລັບຄລິບນີ້ບ່າວຕູນລາແລ້ວ.